କହ କହ ମୋର ବାଙ୍କ ଚୁରିଆ। ଏ ତୁମେ ଗୋପୀ ମୋହନ ଚୋର ମୋର କୁଞ୍ଜ ମାରିଆ ଗୋ। କହ କହ ମୋର ବାଙ୍କ ଚୁରିଆ। ତୁମେ ଗୋପୀ ମୋହନ ଚୋର ମୋର କୁଞ୍ଜ ମାରିଆ ଗୋ। କହ କହ ମୋର ବାଙ୍କ ଚୁରିଆ। ଗୟକୁ ରଖିଲ ମୋର କୁମ୍ଭୀର ମାଇଲ। ଗୟକୁ ରଖିଲ ମୋର କୁମ୍ଭୀର ମାଇଲ। ଏ ବାବୁ ଆନନ୍ଦ, ଆରେ ଏଥିର କାରଣ ମୋର କହ କାରିଆ ଗୋ। କହ କହ ମୋର ବାଙ୍କ ଚୁରିଆ। ତୁମେ ଗୋପୀ ମୋହନ ଚୋର ମୋର କୁଞ୍ଜ ମାରିଆ ଗୋ। କହ କହ ମୋର ବାଙ୍କ ଚୁରିଆ। ଏ ବୁଢ଼ୀ କଚଡ଼, କାଁ ହଉଛୁ? ସତୀ ଗାଏ, ଆଗୋ ପୂର୍ବ ଜନ୍ମେ ସେ କୁମ୍ଭୀର କିଏ? ଇ କାହା ଶାପେ ମୋର କୁମ୍ଭୀର ହୁଏ, କାହା ଶାପେ ମୋର କୁମ୍ଭୀର ହୁଏ। ଆଗୋ ବାପ ଧନ। ହଁ ଗୋ। ତୁମେ ପରେ ଶ୍ରୀକୃଷ୍ଣ। ହଁ। ସେ ପୂର୍ବ ଜନ୍ମେ କୁମ୍ଭୀର କେ କାହା ଶାପେ କୁମ୍ଭୀର ହୁଏ? କାଁ କରି କୁମ୍ଭୀର କେ ମାଇଲ? ଆର୍ ସେ ଗଜ କେ ରଖଲ? ମତେ ଯଦି ସେଇ କଥା କହିଦେବ, ବେଲେ ମୁଇଁ ବିଶ୍ୱାସ କରମି ତୁମେ ଶ୍ରୀକୃଷ୍ଣ ବୋଲି। ନା ହେଲେ ବୋଲେ ଇ କଥାଟା କହିଲେ ରାମକେ ବିଶ୍ୱାସ କରି ପାରବା। ନାଇଁ, ନାଇଁ, ଟୁଲିଆ ପିଲା କାଁ ବୋଇଲେ? ପାଏନ୍ ଗଲୁଛେ ଖଟ୍ ଖସରା ବୋଇଲେ କି ନି? ଖଟ୍ ଗଲୁଛେ ପାଏନ୍ ଖସରା ଇହାଦେ। ଆଗୋ ବାପ ଧନ ଗୋ। ହଁ ଗୋ। ସେ ପୂର୍ବ ଜନ୍ମେ କୁମ୍ଭୀର କିଏ? କାହା ଶାପେ ମୋର କୁମ୍ଭୀର ହୁଏ ଗୋ, କାହା ଶାପେ ମୋର କୁମ୍ଭୀର ହୁଏ। ଇ ଗୟକୁ ରଖିଲ ମୋର କୁମ୍ଭୀର ମାଇଲ, ଗୟକୁ ରଖିଲ ମୋର କୁମ୍ଭୀର ମାଇଲ। ଆରେ ଏଥିର କାରଣ ମୋର କହ କାରିଆ ଗୋ। ତୁଇ କହ କହ ମୋର ବାଙ୍କ ଚୁରିଆ। କି ତୁମେ ଗୋପୀ ମୋହନ ଚୋର ମୋର କୁଞ୍ଜ ମାରିଆ ଗୋ। କହ କହ ମୋର ବାଙ୍କ ଚୁରିଆ। ବାବୁରେ, ତାହେଲେ କହିଦେମା। ଆଗୋ ଶୁଣ ଗୋ ସଜନୀ, ବୁଝାଇ କହିବି ରେ କୁମ୍ଭୀର ପୂର୍ବ ଜନମ। ସତେ? ଆଗୋ ସେ ହୁ ହୁ ଗନ୍ଧର୍ବ ସଖୀଙ୍କ ଗହଳେ। ହଏ ଗୋ। ଆଗୋ ସେ ହୁ ହୁ ଗନ୍ଧର୍ବ ସଖୀଙ୍କ ଗହଳେ। ହଏ। ସଜନୀ ଗୋ, ଚାନ୍ଦ ମୁହିଁ ରସବତୀରେ ସଖୀ ଦିନେ କରୁଥିଲେ ସ୍ନାନ। ସଜନୀ ଗୋ, ଚାନ୍ଦ ମୁହିଁ ରସବତୀରେ ସଖୀ ଦିନେ କରୁଥିଲେ ସ୍ନାନ। ବାବୁରେ, ଆରେ କାଣା ହେଇଛେ ଜାନିଛି ବେଲା? ଆଗୋ ସ୍ନାନ କରିବାକୁ ଦେବାଳୟ ମୁନି ଏକାଳେ ଜଳେ ପଶନ୍ତି। ଆର୍ ସେ ଜଳେ ଥାଇ ଦେଖ ହୁ ହୁ ଗନ୍ଧର୍ବ। ଆଗୋ ସେହି ଜଳେ ଥାଇ ଦେଖ ହୁ ହୁ ଗନ୍ଧର୍ବ। ଆରେ ସଜନୀ ଗୋ, ସଖୀ ଋଷିଙ୍କର ପାଦ ଟାଣନ୍ତି। ସଜନୀ ଗୋ, ଚାନ୍ଦ ମୁହିଁ ରସବତୀରେ ଦେଖ ଋଷିଙ୍କର ପାଦ ଟାଣନ୍ତି। ଦେବାଳୟ ଯମୁନି ସ୍ନାନ କରବା ଲାଗି ଯେତେବେଲେ ଯମୁନାକେ ଯାଇଛନ୍, ଯାଇଛନ୍। ଏହି ସମୟରେ ହୁ ହୁ ଗନ୍ଧର୍ବ ଯେ କି ଜଳ ଭିତରେ ଅଛେ। ଯେତେବେଲେ ଦେବାଳୟ ମାନେ ସ୍ନାନ କରବା ଲାଗି ସେହି ଜଳ ଭିତରକେ ପଶି ଯାଇଛନ୍, ହଏ ଗୋ। ସେହି ହୁ ହୁ ଗନ୍ଧର୍ବ ସେହି ଦେବାଳୟର ମୁନିର ଗୁଡ଼କେ ଯେତେବେଲେ ଟାନୁଛେ, ଟାନୁଛନ୍। ସେହି ସମୟରେ ଦେବାଳୟ ମୁନି କେନ୍ତା କଲେ? କେନ୍ତା କଲେ? ଆଗୋ କ୍ରୋଧ ଭରେ ମୁନି ଅଭିଶାପ ଦେଲେ, ଆର ବଇଲେ ତୁହି କୁମ୍ଭୀର। ହଏ ଗୋ। ଆରେ ବିଷ୍ଣୁ ଚକ୍ରେ ମଲେ ଶାପି ମୁହୂର୍ତ୍ତ ହେବ। ହଏ। ଆଗୋ ବିଷ୍ଣୁ ଚକ୍ରେ ମଲେ ଶାପି ମୁହୂର୍ତ୍ତ ହେବ। ହଏ ଗୋ। ସଜନୀ ଗୋ ସଖୀ ତେଣୁ ମାଇଲେ ଶ୍ରୀଧର। ସଜନୀ ଗୋ ଚାନ୍ଦ ମୁହିଁ ରସବତୀରେ ସଖୀ ତେଣୁ ମାଇଲେ ଶ୍ରୀଧର। ବାବୁରେ, ଯେତେବେଲେ ସେ ଜଳରେ ଥାଇକି ସେ ହୁ ହୁ ଗନ୍ଧର୍ବ ସେହି ଦେବାଳୟ ମୁନିର ପାଦକେ ଟାଣଲା, କ୍ରୋଧ ଭରେ ମୁନି ଅଭିଶାପ ଦେଲେ କି କୁମ୍ଭୀର ରୂପେ ଜନ୍ମ ହ, ଆର୍ ବିଷ୍ଣୁ ଚକ୍ରେ ତୁଇ ମରବୁ ଆର୍ ଶାପି ମୁହୂର୍ତ୍ତ ହେବୁ ବୋଲି ଅଭିଶାପ ଦେଲେ। ତାପରେ କାଣା ହେଇଛି ରେ ପିଲା? ଆଗୋ ଦ୍ରାବିଡ଼ ଦେଶର ଇନ୍ଦ୍ରଦ୍ୟୁମ୍ନ ରାଜା ଗୋ ଯଜ୍ଞ ବସିଥିଲେ। ଆରେ ଏକାଳେ ଅଗସ୍ତି ପ୍ରବେଶ ହୋଇଣ। ହୋଇ। ଆଗୋ ଏକାଳେ ଅଗସ୍ତି ପ୍ରବେଶ ହୋଇଣ। ହୋଇ। ଆରେ ସଜନୀ ଗୋ ସଖୀ ରାଜା କଲେ ପ୍ରଣାମ। ହୋଇ। ସଜନୀ ଗୋ, ସଜନୀ ଗୋ ସଖୀ ରାଜା କଲେ ପ୍ରଣାମ। ହୋଇ, ହୋଇ। ବାବୁରେ ଆନନ୍ଦ, ଦ୍ରାବିଡ଼ ଦେଶର ଇନ୍ଦ୍ରଦ୍ୟୁମ୍ନ ରାଜା ଦିନେ ଯଜ୍ଞରେ ବସିଛନ୍। ହଇ। ଏହି ସମୟରେ କାଣା ହେଇଛି ରେ ପିଲା? କାଣା ହେଇଛେ? ଅଗସ୍ତ୍ୟ ମୁନି ଯେତେବେଲେ ସ୍ନାନ କରି କରି ସେହି ଜାଗାକେ ଯେତେବେଲେ ଆସୁଛନ୍, ସେହି ଦ୍ରାବିଡ଼ ଦେଶର ଇନ୍ଦ୍ରଦ୍ୟୁମ୍ନ ରାଜା ତାହାଙ୍କୁ ଦେଖିକି ଯେତେବେଲେ ଜୁହାର ନାଇଁ କଲେ, ଅଗସ୍ତ୍ୟ ମୁନି କ୍ରୋଧ ଭରେ ଅଭିଶାପ ଦେଲା। ଆରେ ରାଜା, ତୁଇ ମତେ ପ୍ରଣାମ ନାଇଁ କଲୁ ବୋଇଲେ, ଆର୍ ତୁଇ ଗଜ ରୂପେ ଜନ୍ମ ହେବୁ, ଆର୍ ତୋତେ ସେ କୃଷ୍ଣ ଉଦ୍ଧାର କରବେ ବୋଲି କରି ତାହାକେ ଅଭିଶାପ ଦେଇଥିଲା। ସେଥିର୍ଲାଗି ସେ ଗଜ ରୂପେ ଜନ୍ମ ହେଇଥିଲା। ଆଚ୍ଛା, ହେଲା ତ।